ཡ་ཇུ་ལེ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ཏེ་ནེ་ད་ང་ཏང་མདང་ད་ང་ཏང་ཏེ་ན་དྲི་བ་ལན་ཅིག་ཞུས་ཏེ་ནང་འདུག་པིན། ད་དེ་རིང་ཏེ་ནེ་ཞག་ད་བསམ་གཏན་གྱི་ཞག་ལྔ་པ་ནོག་པ་ལ་ལེ། ད་བསམ་གཏན་གྱི་ཞག་ལྔ་པའི་ཞག་ག་འོ་ད་མདང་ང་ཏང་ཏེ་ནེ་ནུབ་སྣང་བ་མཐའ་ཡས་ཀྱི་ཏེ་ནེ་ང་ཏང་ད་ནུབ་སྣང་བ་མཐའ་ཡས་དང་ཏེ་ནེ་གཙོ་འཁོར་དྲུག་པོ་འཆར་ཏེ་འོ་ལེ། ད་ཏེ་ཀ་ནེ་ང་ཏང་ད་བར་དོ་ན་ངོ་མ་རྟོགས་ས་ཅིག་ཏེ་ནེ་མ་གྲོལ་ན་འོ་ད་ང་ཏང་ཏེ་ནེ་ཞག་ལྔ་པ་ཏེ་ནེ་ང་ཏང་སངས་རྒྱས་ཡ་རྒྱལ་བ་དོན་ཡོད་གྲུབ་པ་གཙོ་འཁོར་དྲུག་པོ་ཞུས་ཏེ་ད། ད་སངས་རྒྱས་ཏེ་ནེ་དོན་ཡོད་གྲུབ་པ་ཞུ་ན་ཨ་མོ་ག་སིདྡྷི་ཏེ་ནེ་གཙོ་འཁོར་དྲུག་པོ་ཏེ་ནེ་ང་ཏང་འཆར་ར་ནོག་ལ་ལེ། ད་འོ་ད་མདང་ཨིན་ན་སྔན་མེ་ན་ཨི་ཀ་ཡང་དྲི་བ་དང་ཏེ་ལན་སལ་ཁན་མང་པོ་ཞིག་རག་པིན། འོ་ད་བདེན་པའི་ཏེ་ནེ་ད་ང་ཏང་ལྷ་ཚང་མ་མ་ནེ་འཆར་ཅེས་དཀགས་པོ་ཡོད་ཀྱག། ཏེ་ནེ་མ་ནེ་ཤར་རེ་ད་མ་ནེ་ཏེ་ཤར་ར་མ་ནོག། ང་ཏང་ཏེ་ཚང་མ་ཨི་འཛམ་བུ་གླིང་ངི་ཀ་ཏེ་ནེ་ང་ཏང་ད་པ་ཅིག་ག་ཏེ་ད་ཨིན་ནོག། འཛམ་བུ་གླིང་ངི་ཀ་ང་ཏང་ད་བདེན་པའི་ཏེ་ནེ་ད་ཉམས་ལེན་མཛད་དེ་ཏེ་ནེ་ལྷའི་ངོ་སྤྲོད་ང་ཏང་ཚང་མ་ཏེ་ནེ་ངོ་འཕྲོད་དེ། ཏེ་ནེ་ཕྱག་དཔེ་རྒྱ་ལ་གཟིགས་ཏེ། ཏེ་ནེ་ང་ཏང་སྦྱངས་ཏེ་མ་གཏོགས་ཏེ་ད་ང་ཏང་ཡོང་ཅེས་མེད་ཀྱག་པ། ཡིན་ན་ཡང་ཏེ་ནེ་བདེན་པའི་བར་དོའི་གཏེར་གཞུང་གུན་ནི་ད་ཏེ་ཚང་མ་ང་ཏང་གསུང་ང་མཛད་དེ་ཡོད་ཀྱག། བར་དོའི་གཏེར་གཞུང་གུན་འོ་ན་ང་ཏེ་ནེ་ང་ཏང་མདང་ཞུ་ཡ་ཙོགས་ལ། ཏེ་ནེ་མ་བསྒོམས་པ་སངས་རྒྱ་བའི་གདམས་ངག་མོལ་ཏེ་ཡོད་ཀྱག་པ། འོ་ད་འོ་ཏེ་བར་དོའི་གཏེར་གཞུང་ཚང་མ་ཏེ་ནེ་གལ་ཏེ་ཏེ་ཡིན་ན་འོ་ད་ཏེ་ནེ་ང་ཏང་མ་ནེ་ད་ཙ་པིག་མ་ནེ་ཐག་བཅད་ད་མཛད་ཁན་ཙོགས་ཅིག་མཇལ་ལ་མེད་ཀྱག་ཟེར་ཁན་ཐག་བཅད་ད་ཙོགས་ཤིག་གསུང་ང་མཛད་ད་རག། ད་ཡང་ནི་ཁོང་དྲི་བ་དྲིས་ལན་ལན་སལ་ཁན་ཅིག་རག་པིན། འོ་ད་ཏེའོ་ཏེ་ནེ་བདེན་པའི་ཉེ་རང་ང་ཏེ་ནེ་བར་དོའི་གཏེར་གཞུང་ཚང་མ་རྒྱ་ལ་མཛད་དེ་ཧ་ལ་ལེ། འོ་ད་བར་དོའི་གཏེར་གཞུང་ཡང་ནི་ཏེ་ནེ་ཕྱག་དཔེ་གཅིག་མིན་གཉིས་མིན་གསུམ་མིན་བཞི་མིན། ཏེ་ནེ་པད་ད་མ་ནེ་བླ་མ་ཏེ་ནེ་མ་ནེ་རྟོགས་པ་མངོན་དུ་གྱུར་བའི་ཏེ་ནེ་ང་ཏང་ད་བོད་ཀྱི་འཇམ་དབྱངས་འཇམ་པའི་དབྱངས་ཀྱི་རྣམ་སྤྲུལ་དངོས་སུ་ཏེ་ནེ་དག་ས་ང་ཏང་ཀུན་མཁྱེན་ཆེན་པོ་ཏེ་ནེ་ང་ཏང་ད་རྒྱལ་བ་ཀློང་ཆེན་རབ་འབྱམས་མའི་གསུང་ཏེ་ནེ་ཆོས་དབྱིངས་ཡེ་ཤེས་ཏེ་ནེ་མཛོད་བདུན་ནང་ནེ་ཆོས་དབྱིངས་ཡེ་ཤེས་ནང་ནེ་ཞལ་གསལ་པོ་མ་ནེ་མོལ་ལ་མཛད་དེ་ཡོད་ཀྱག། ཏེ་ཚང་མ་གཟིགས་སལ་ན་འོ་ད་ཏེ་ནེ་མཁྱེན་ཉན་ཅེས་ཡོད་ཀྱག། འོ་ད་ཏེ་ནེ་ཏེ་ན་ནང་བཞིན་ཅིག་ཏེ་གཏེར་སྟོན་ཀརྨ་གླིང་པའི་ཏེ་ནེ་བར་དོ་ཐོས་གྲོལ་ཆེན་མོ། འོ་ད་ཏེ་ནའང་གསུང་ང་མཛད་དེ་ཡོད་ཀྱག། འོ་ད་ཏེ་ནེ་ང་ཏང་འཇུ་མི་ཕམ་དང་ཏེ་ནེ་དག་ས་རྗེ་བཙུན་མི་ལ་དང་ཏེ་ནེ་བླ་མ་མར་པ་དང་ད་ཏེ་ནེ་བཀའ་རྫོགས་པ་ཆེན་པོ་དང་ཨ་ལ་ལེ་ད་ནི་ཕྱག་ཆེན་དང་རྫོགས་ཆེན་གྱི་བླ་མ་པ་རྟོགས་པ་མངོན་དུ་གྱུར་བའི་ཏེ་ནེ་ཕྱག་ཆེན་ནི་ཉམས་བཞེས་མཛད་ཁན་རྫོགས་ཆེན་ནི་ཉམས་བཞེས་མཛད་ཁན་ཏེ་ནེ་ང་ཏང་ཁྲེགས་ཆོད་དང་ཐོད་རྒལ་དང་ཏེ་ཚང་མའི་ཉམས་ལེན་མཛད་ཁན་ནི་བླ་མ་རྣམ་པའི་ཡང་ཏེ་ནེ་ཏེ་ཚང་མ་ཞལ་ཏེ་ནེ་ང་ཏང་ད་བར་དོ་རུ་ཏེ་ནེ་བདེན་པའི་ང་ཏང་ད་བླ་མ་རྟོགས་པ་མངོན་དུ་གྱུར་ཁན་ཅིག་མཇལ་ལེད་ན། འོ་ཏེ་བླ་མ་གདམས་ངག་ཆེན་པོ་ཞིག་བརྗོད་ལེ་ན་ང་ཏང་བདེན་པའི་ཏེ་ནེ་འོ་ཏེ་ཟ་ནེ་ཏེ་ནེ་རྣམ་ཤེས་དགུ་འགྱུར་བའི་བཞག་སྟེ་ཏེ་ནེ་སྡིག་པོ་ཆེ་སངས་རྒྱ་བའི་གདམས་ངག་ཞུས་ཏེ་བདེན་པའི་མོལ་ལ་མཛད་དེ་ཡོད་ཀྱག། ད་ཏེ་འོ་ཏེ་ནེ་ཐག་བཅད་ཉན་ཅེས། ཏེ་ནེ་ང་ཏང་འོ་ཏེ་ཕྱག་དཔེ་ཚང་མ་ཇི་མ་ཇི་བཞིན་ཅིག་མ་མཇལ་ལ། ཏེ་ཚང་མ་སློབ་སྦྱོང་ཅིག་མ་མཛད་ད་ཏེ་ནེ་ཉན་ན་མཇལ་ལ་མ་ནོག་མོལ་ཅེས་པོ་ད་ཏེ་ནེ་ད་བདེན་པའི་དོགས་པའི་གཞི་ཞིག་ཨིན་ནོག་ཞུ་ཅེས་ཨིན་ད་ལེ། བདེན་པའི་ཐག་བཅད་དེ་ཅི་ཞུ་ན། འོ་ཏེ་ད་ཕྱག་དཔེ་ཚང་མ་ང་ཞེ་མང་ཉུང་ཅིག་ཙོགས་ཤིག་རི་སར་ཆ་ལོ་གཅིག་མིན་གཉིས་མིན་ལོ་མང་པོ་ནེ་རི་སར་ཆ་མཛད་དེ་ཏེ་ནང་ཁུག་གི་ན་ཏེ་ཞལ་གསལ་པོ་གསུང་ང་མཛད་ཁན་བོ་ཏེ་ནེ་ཨི་ཀ་ཞུ་ཅེས་མ་གཏོགས། ཏེ་ནེ་ཅང་ཕྱག་དཔེ་གཞི་མ་བཟུང་ཁན་ཅིག་ཏེ་ནེ་ད་ཏེ་བོ་ཏེ་ནེ་ང་ཏང་ད་ལག་རྡུམ་བྲག་ག་ཁྲིད་ལ་ཙོགས་ཤིག་ང་རང་ན་ང་རང་ཚོར་ར་རག་སྐྱོད་པ་སང་ཞུ་ཅེས་དོན་དག་པོ་ཏེ་བོ་གོ་བ་རྒྱུ་མཚན་ནི་སྒོ་ནེ་ཡུལ་ཞུས་ཏེ་ཨིན་ཧ་ལ་ལེ། ཏེ་ནེ་གལ་ཏེ་ཏེ་བོ་ཐུགས་བདེན་མ་ཤེས་ན་འོ་ཏེ་ཕྱག་དཔེ་ཚང་མ་དངོས་སུ་མཇལ་ཉན་ཅེས་ཡོད་ཀྱག། མཇལ་ན་འོ་ད་ཏེ་ཕྱག་དཔེ་ཚང་མའི་ནང་ད་རུང་ཕྱག་དཔེ་གཅིག་མིན་གཉིས་མིན་གསུམ་མིན་མ་ནེ་ཕྱག་དཔེ་མ་མང་པོ་ཡོད་ཀྱག། ད་མ་ནེ་ཁོ་རང་དག་ས་ང་ཏང་རྫོགས་ཆེན་དང་ཕྱག་ཆེན་ནི་ཀའོ་ང་ཏང་བར་དོའི་གདམས་ངག་གི་སྐོར་ལ་འོ་ད་འོ་ཏེ་ཚང་མ་ཏེ་ནེ་དངོས་སུ་ཏེ་ནེ་ང་ཏང་སྤྱན་ནེ་མཇལ་ཉན་ཅེས་ཡོད་དེ་ནོག་ཞུ་ཅེས་ཨིན། ད་ཅི་ཨིན་ན་ཡང་ཏེ་ནེ་ང་ཏང་བདེན་པའི་ཏེ་ནེ་ང་ཏང་དད་པ་དག་སྣང་དང་མཉམ་པོ་ཏེ་ནེ་དག་ས་ང་ཏང་བར་དོའི་རྣམ་གཞག་ཚང་མ་མཁྱེན་དགོས་ཤེས་མ་ཁག་ཅན་ཡོད་ཀྱག་ད། སྐྱོད་ཚ་ལེ། འོ་ད་དེ་ནས་ད་བསམ་གཏན་གྱི་ཞག་ལྔ་པའི་ཞག་ག་འོ་ད་ཕྱིའི་འབྱུང་བ་དེ་ནས་ང་ཏང་རླུང་གི་ཁམས་ལ་ཧ་ལ་ལེ། ད་ཕྱིའི་འབྱུང་བ་དེ་ནས་ཨའུ་ཊར་ཨེ་ལི་མེན་ཊས་ཞུ་ནོག་པ། དེ་བོ་དེ་ནས་ཕྱིའི་འབྱུང་བ་ཁམས་རྣམ་པར་དག་པ། རྣམ་པར་དག་ཞུ་ཅེས་ནི་ང་ལ་ཞུ་དེ་ད་བི་ཤུད་པ་གཙང་མ་སྐྱོད་མཁན་པའི་བཞག་སྟེ་ཧ་ལ་ལེ། དེ་ནས་གཙང་མ་སྐྱོད་མཁན་པའི་བཞག་སྟེ་ས་གཞི་བར་སྣང་ཐམས་ཅད་འོད་ལྗང་ཁུ་འཆར་བ་ཡིན་མོལ་ལ་ནོག་ད་ལེ། འོ་ད་འོ་དེ་འོད་ལྗང་ཁུ་ཡིན་ན་ང་དེ་ནས་ང་ཏང་སྐྱོན་དང་དྲི་མ་འགོས་པའི་དེ་ནས་ང་ཏང་འབྱུང་བ་ཞིག་མ་ནི་མེད་མོལ་ལ་ནོག་ད་ལེ། རྣམ་པར་དག་སྐྱོད་པ་སང་ཅི་ཟེར་ན་ཕྱིའི་འབྱུང་བའི་དེ་ནས་རླུང་ཁམས་རྣམ་པར་དག་པ་སང་དེ་ནས་ས་གཞིའི་བར་སྣང་ཐམས་ཅད་འོད་ལྗང་ཁུ་ཞིག་འཆར་རེད་ཀྱག་མོལ། ད་འོད་ལྗང་ཁུ་དེ་དབུས་ནས་བྱུང་ནས་དེ་ནས་ནོར་བུ་དེ་ནས་ཨིནྡྲ་ནཱིལ་ཞུ་ནོག། ད་ཨིནྡྲ་ནཱིལ་ཞུ་ཅེས་དོན་དག་པོ་དེ་ནས་ད་དག་ས་ང་ཏང་ད་ཨི་ཟུག་ག་ཨིནྡྲ་ནཱིལ་ཞུ་མཁན་པོ་ནོར་བུ་རིན་པོ་ཆེ་ཞིག་ཡིན་ནོག། ད་ཨི་ཡུ་ང་ཏང་ཨིནྡྲ་ནཱིལ་ཞུ་མཁན་པོ་དག་ས་ང་ཏང་ལེགས་སྦྱར་རི་དེ་ནས་ང་ཏང་ཞལ་ལྟ་ཞིག་ཡིན་ནོག། སྐྱོད་པ་སང་ལེགས་སྦྱར་རི་ཚིག་ཞིག་ཡ་ཐ་སྙད་ཅིག་ཡིན་ནོག། ཡིན་པ་སང་དེ་ནས་རང་བཞིན་ལ་གྲུབ་པའི་འོ་ད་ཨིནྡྲ་ནཱིལ་ཙོགས་སེ་དེ་ནས་པ་ནོར་བུ་རིན་པོ་ཆེ་རང་བཞིན་ལ་གྲུབ་པའི་དེ་ནས་བྱང་ཕྱོགས་ལ་རབ་རྫོགས་པའི་ཞིང་ཁམས་ཞུ་ནོག། ད་བྱང་ཕྱོགས་ལ་རབ་རྫོགས་པའི་ཞིང་ཁམས་ཟེར་མཁན་པོ་དེ་ནས་ང་ཏང་དག་ས་ང་ཏང་ཅི་ཞུ་ཀྱག་ཟེར་ན་ fulfilled action of Buddha realms མོལ་ཏེ། ད་ཕུལ་ཕིལ་མ་ནི་ད་ཡུལ་ན་ལ་རབ་རྫོགས་ཞུ་མཁན་ནི་དོན་དག་པོ་བདེན་པའི་དེ་ནས་ང་ཏང་ད་བྱང་ཕྱོགས་དེ་བའང་དེ་ནས་ང་ཏང་ཤར་ལྷོ་ནུབ་བྱང་ནས་ད་བྱང་ཕྱོགས་ཨ་ནོག་ཧ་ལ་ལེ། བྱང་ཕྱོགས་ཨ་དེ་ནས་ལ་རབ་རྫོགས་པའི་ཞིང་ཁམས་ཡོད་དེ་ནོག། འོ་དེ་ཞིང་ཁམས་ཀྱི་དབུས་ནས་དེ་ནས་བཅོམ་ལྡན་འདས་དོན་ཡོད་གྲུབ་པ་དེ་ནས་སྐུ་མདོག་ལྗང་ཁུ། འོ་ད་སྐུ་མདོག་ལྗང་ཁུ་ཀ་དེ་ནས་ཁེ་ཏོག་ག་ངས་སྐུ་པར་བོ་ཕུལ་ཏེ་ཡོད། འོ་ད་སྐུ་མདོག་ལྗང་ཁུ་དེ་ནས་ཕྱག་གཡས་ལ་གསེར་གྱི་རྡོ་རྗེ་རྒྱ་གྲམ། ང་ལ་རྡོ་རྗེ་རྒྱ་གྲམ་ཞུ་མཁན་པོ་དེ་ནས་ང་ཏང་རྡོ་རྗེ་ཡི་ཟུག་ག་ང་ཏང་ནོར་མཁན་ཅིག་ཡོད་དོ། ནོར་མཁན་ཟེར་ན་རྡོ་རྗེ་ཞིག་ད་ལོ་གཉིས་ཀ་ཕྱོགས་བཞི་ཡ་རྡོ་རྗེ་ཡོད་མཁན་ཅིག་ཀ་བ་དེ་ནས་ང་ཏང་ཨིང་ལིཤ་ན་ཀྲོས་བཛྲ་ཞུ་ཅན་པ་ལེ། རྡོ་རྗེ་རྒྱ་གྲམ་ཅན་བསྣམས་པ་དང་དེ་ནས་ཕྱག་གཅིག་ག་དེ་ནས་དངུལ་དཀར་གྱི་དྲིལ་བུ་བསྣམས་པ། ད་ཁོང་ང་དེ་ནས་ཡུམ་དམ་ཚིག་སྒྲོལ་མ་ཧ་ལ་ལེ། ཡུམ་དམ་ཚིག་སྒྲོལ་མ་ཞལ་སྦྱར་ཏེ། ད་ཡུམ་དམ་ཚིག་སྒྲོལ་མ་ཞུ་ན་ང་ཏང་དག་ས་སྒྲོལ་མ་ཁོ་རང་ཡིན་ནོག། ད་རྗེ་བཙུན་སྒྲོལ་མ་ཡུམ་དམ་ཚིག་སྒྲོལ་མ་དང་ཞལ་སྦྱར་ནས་དེ་ནས་ང་ཏང་མཁའ་ལྡིང་ཤང་ཤང་གི་དེ་ནས་ང་ཏང་གདན་ཁྲི་ལ་བཞུགས་ཏེ། ད་ཨི་ཀ་ང་ཏང་མཁའ་ལྡིང་ཤང་ཤང་བཞུགས་མཁན་ནི་དོན་དག་པོ་དེ་ནས་ང་ཏང་མི་ཙོགས་དེ་ནས་མཇུག་མ་བྱའི་རྐང་ལག་ཡོད་མཁན་ཅིག། དེ་ནས་མགོ་ང་ཏང་མིའི་ཕྱག་ན་དེ་ནས་སྦུག་ཞལ་ཙོགས་སིལ་སྙན་ཙོགས་གཉིས་བསྣམས་ཏེ་དེ་བ་དེ་ནས་ང་ཏང་ཅི་ཟེར་ན་ཤང་ཤང་ཟེར་ནོག། འོ་ད་ཤང་ཤང་གྲགས་པའི་ཁྲིས་མོལ་ལ་ནོག་ལེ། དེ་ནས་ཤང་ཤང་གི་ཁྲིས་འོ་དེ་བ་དེ་ནས་ང་ཏང་མཁའ་ལྡིང་ཤང་ཤང་གི་ཁྲི་ལ་བཞུགས་ཏེ་དེ་ནས་རང་ང་འཆར་ཏེ་ཡོང་ང་མོལ་ལ་ནོག་ལེ། འོ་ད་ཁོང་ནི་བཞུགས་ཁྲི་ཙོགས་པོ་དེ་ནས་ང་ཏང་ཤང་ཤང་གྲགས་པའི་ཁྲི་ཟེར་ནོག། ཀ་བོ་དེ་ནས་བཅོམ་ལྡན་འདས་དོན་ཡོད་གྲུབ་པ་ཨ་ལ་ཡབ་ཡུམ་གཉིས། འོ་ད་སངས་རྒྱས་བཅོམ་ལྡན་འདས་དོན་ཡོད་གྲུབ་པའི་གཡས་སུ་དེ་ནས་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ་ཧ་ལ་ལེ། བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ། ད་སྒྲིབ་པ་རྣམ་སེལ་ཞུ་མཁན་པོ་ང་ཏང་སར་བ་ནི་ནི་ཀམ་བིན་ཞུས་ཏེ་ལེ། དེ་ནས་སྒྲིབ་པ་རྣམ་སེལ་པོ་བྱང་ཆུབ་སེམས་དཔའ་གཅིག་གཅིག་ཡིན་ནོག། དེ་ནས་དང་གཡོན་ལ་དེ་ནས་བྱང་ཆུབ་སེམས་དཔའ་ཕྱག་ན་རྡོ་རྗེ་ཧ་ལ་ལེ། དེ་ནས་ཕྱག་ན་རྡོ་རྗེ་ཞུ་ན་དེ་ནས་ང་ཏང་བཛྲ་པཱ་ཎི་ཕྱག་ན་རྡོ་རྗེ་བསྣམས་ཏེ། དེ་ནས་དག་ས་ང་ཏང་ཕྱག་གཡས་ལ་རྡོ་རྗེ་དང་གཡོན་པ་དྲིལ་བུ་བསྣམས་ཏེ། དེ་ནས་བྱང་ཆུབ་སེམས་དཔའ་གཉིས། དེ་ནས་གཙོ་འཁོར་གཉིས་སི་མདུན་ལ་ད་རྒྱལ་བ་ནང་དག་ས་ང་ཏང་ཅི་ཞུ་ཆོག་ད། དོན་ཡོད་གྲུབ་པའི་དེ་ནས་གཙོ་འཁོར་ཡུམ་དག་ས་ཡུམ་དམ་ཚིག་སྒྲོལ་མ་གཉིས་ཀྱི་མདུན་དུ་དེ་ནས་བྱང་ཆུབ་སེམས་མ་དྲི་ཆབ་མ་ཞུས་ཏེ་ནས་དྲི་ཆབ་མ་ཞུས་ཏེ་དེ་ནས་ཕྱག་ན་ད་ཁ་ཅིག་དེ་ནས་ང་ཏང་སེན་ཊེཌ་ཝ་ཊར་ཞུ་ནོག་པ། དྲི་ཆབ་དེ་ནས་དྲི་མ་ཅན་གྱི་ཆབ། ཆབ་དེ་ནས་ཆུ་ཞུ་ནོག་ལེ། སེན་ཊེཌ་ཝ་ཊར། དེ་ང་ཏང་ད་འོ་དེའོ་དེ་ནས་ང་ཏང་ད་ཞུ་བ་ཡང་ང་ཏང་དྲི་ཆབ་པ་ང་ཏང་ཅི་ཞུ་ནོག་ཟེར་ན་ the goddess of perfume or scented water མོལ་ཏེ་གནྡྷ། གནྡྷ་ནོག་པ། ད་ང་ཏང་ལེ་གནྡྷ་ནོག་པ། དེ་གནྡྷ་ཟེར་ན་ཀ་ཏོ་ང་ཏང་ད་དྲི་མ་ཧ་ལ་ལེ། དྲི་ཆབ་དྲི་མ་ཅན་གྱི་ཆུ། དེ་ནས་རྒྱབ་ཏུ་དེ་ནས་བྱང་ཆུབ་སེམས་དཔའ་ཞལ་ཟས་མ། ཞལ་ཟས་ཞུ་མཁན་པོ་ང་ཏང་ཅི་ཀྱག་ཟེར་ན་ཞལ་ཟས་པོ་མ་ནི་མཆོད་པ་ཞིག་བསྣམས་ཏེ་ཀྱག། ད་མཆོད་པ་ཞིག་དོན་ཆེན་རང་ཡིན་ནོག་ད་ལེ་ང་ཏང་། འོ་དེ་གཙོ་འཁོར་དྲུག་པོ་དེ་ནས་ནམ་མཁའི་འཇའ་ཚོན་ལྟར། དེ་ནས་ནམ་མཁའ་དེ་ནས་ང་ཏང་འཇའ་ཚོན་ཟེར་ན་ང་ཏང་དག་ས་ཆར་པ་བཏང་ཟེར་ན་ང་ཞ་ཚང་མ་ལ་ཐུགས་རྒྱུས་ཡོད་དེ་ནོག། འཇའ་ཤར་ཏེ་འོ་དེ་འཇའ་ཚོན་ལྟ་བུར་དེ་ནས་ཁྲ་ལམ་མེར་བསུ་བ་ལ་ཕེབས་ས་ནོག་མོལ་ཏེ་ནོག། འོ་ད་རང་གི་འདུ་བྱེད་ཀྱི་ཕུང་པོའི་གནས་སུ་དག་པ། འོ་ད་ཡང་ནས་དེ་ནས་ང་ཏང་ ད་རེས་ཕུང་པོ་ལྔ་མེད་ད་ཕུང་པོ་ལྔ་ཡང་ནི་དེ་ནི་འདུ་བྱེད་འགྱུར་ནོག་ད། ད་ཡིན་ན་ཡང་ང་ཏང་འདུ་བྱེད་དང་འདུ་ཤེས་ཟེར་ཏེ་སྔན་མ་ནུབ་སྣང་བ་མཐའ་ཡས་ལ་དེ་ནི་ང་ཏང་འདུ་ཤེས། འདུ་ཤེས་ཀྱི་ཕུང་པོའི་གནས་སུ་བཏགས་པ་ཞུ་ནོག། དེ་ནི་དག་ས་ང་ཏང་ཅང་དོན་ཡོད་གྲུབ་པ་དེ་ནི་འདུ་བྱེད་ཀྱི་ཕུང་པོའི་གནས་སུ་ཞུ། ད་འདུ་བྱེད་ཞུ་མཁན་པོ་ཅི་ཞུ་ནོག་ད་འདུ་བྱེད་ཟེར་མཁན་པོ་དེ་ནི་ང་ཏང་མ་རིག་པའི་དབང་གིས་དེ་ནི་ང་ཏང་ཀུན་གཞི། ད་ཀུན་གཞི་ཟེར་མཁན་པོ་ཅི་ཞུ་ཀྱག་ཟེར་ན་རང་སེམས་པའི་སེམས་རྒྱུད་ལ་ཞུ་ནོག། སེམས་པའི་གཤིས་ཀ། སེམས་པའི་རྒྱུད་ཀྱི་དེ་ནི་ལས་སི་ས་བོན་ཧ་ལ་ལེ། ཀུན་གཞི་ཡ་དེ་ནི་ང་ཏང་ལས་ཀྱི་ས་བོན་དེ་ནི་ང་ཏང་བཏབ་མཁན་པོ་བཏབ་པར་བྱེད་པ་དེ་འོ་དེ་འདུ་བྱེད་ཀྱི་ལས་ཟེར་ནོག་ལེ། ད་ཀུན་གཞིའི་སྟེང་དུ་ང་ཏང་ཅི་ཟེར་ནོག་ད་འོ་དེ་སེམས་པའི་རྒྱུད་ཡ་ཀུན་གཞི་ཞུ་ནོག་ཆགས་པའི་སྒོ་ནས་ན་ང་ཏང་ཟེར་ན་སེམས་པའི་ཤེས་རྒྱུད་ཧ་ལ། ཤེས་རྒྱུད་དེ་སྟེང་དུ་དེ་ནི་ལས་ཀྱི་བག་ཆགས་ཟེར་ཏེ་ད་ཡིན་ནང་པ་སངས་རྒྱས་པའི་ན་འོ་ཡི་བག་ཆགས་ཞུ་མཁན་པོ་མ་ཐུན་མོང་མ་ཡིན་པའི་བད་ང་ཏང་ང་ད་བད་ཞལ་ལྟ་ཡང་མ་ཧ་ལས་ཤེས་སི་དྲག་པོ་ཡིན་ཀྱག་བག་ཆགས་ཞུ་མཁན་པོ་ལེ། འོ་དེ་བག་ཆགས་ཞུ་མཁན་པོའི་ག་བ་ང་ཏང་དེ་ནི་ཧེ་བི་ཅུ་ཨལ་ཊེན་ཌེན་སི་ཞུ་ན་ཡ་ང་ཏང་བག་ཆགས་པ་ང་ཏང་པྲི་ཌིས་པོ་ཟི་ཤན་ཞུ་ན་ཅི་ང་ཏང་ལས་བཟང་ངན་ཞིག་བསགས་ཡོད་ཧ་ལ་ལེ། འོ་དེ་ལས་བཟང་ངན་བསགས་མཁན་པོ་བག་ཆགས་ཀྱི་ཁེ་ཏོག་ག་དེ་ནི་ང་ཏང་ཅི་ཡོད་ཀྱག་ཟེར་ན་འོ་དེ་དག་ས་ང་ཏང་བག་ཆགས་ཀྱི་ཁེ་ཏོག་ག་དེབ་པ་སང་འོ་དེ་དེབ་བཏབ་མཁན་ནི་བཏབ་མཁན་བཏབ་པར་བྱེད་པའི་དེ་ནི་རྒྱུ་ཟེར་ནོག་ལེ། ཧ་ལ་རྒྱུ་བོ་ཅི་ཡིན་ཀྱག་ཟེར་ན་འོ་ད་མདང་ངས་ཞུ་བ་ཅོག་ལ་བསོད་ནམས་ཀྱི་ལས་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་ཟེར་ཏེ་དེ་ཟུག་ག་ཡོད་ཀྱག་ད་ང་ཏང་འོ་ད་བསོད་ནམས་ཀྱི་ལས་དང་བསོད་ནམས་མ་ཡིན་པ་དང་མི་གཡོ་བའི་ལས་ཟེར་ད་བསོད་ནམས་ཀྱི་ལས་ཞུ་མཁན་པོ་ང་ཏང་ཅི་ཡིན་ཀྱག་ཟེར་ན་དག་ས་ང་ཏང་དགེ་བའི་ལས་ཙོགས་ཧ་ལ་ལེ། བསོད་ནམས་ཀྱི་ལས་དགེ་བའི་ལས། བསོད་ནམས་མ་ཡིན་པའི་ལས་མི་དགེ་བའི་ལས། དེ་ནི་མི་གཡོ་བའི་ལས་ཟེར་དོ། འོ་ད་ང་དག་ས་ང་ཏང་མི་གཡོ་བའི་མདང་ངས་ཞུས་མི་གཡོ་བའི་ལས་པོ་ང་ཏང་བསགས་ཏེ་ཡོད་ན་འོ་ད་མི་གཡོ་བའི་ལས་ཀྱི་ཁམས་གོང་མ་སྐྱེ་ཅེས་སི་ལས་པོ་བསགས་ཡོད་ཀྱག་པ། འོ་ད་འོ་དེ་མི་གཡོ་བའི་ལས་སི་དེ་ནི་ང་ཏང་ཅི་མཛད་དེ་ཀྱག་ཟེར་ན་ད་འོ་ད་ད་རེ་བར་དོའི་ནང་ང་ཏང་བདུན་ཚིགས་ཀྱི་དུས་སུ་དེ་ནི་མདང་ངས་ཞུས་ཙོགས་ལ་ཁ་ལོ་བསྒྱུར་ཐུབ་ཅེས་མ་དཀགས་པོ་ཡོད་ཀྱག། ཁ་ལོ་བསྒྱུར་ཉན་ན་མ་ནོག་ལེ། མི་གཡོ་བའི་ལས་བསགས་ཚར་ཏེ་ཡོད་ན་མི་གཡོ་བའི་ལས་པོའི་ང་ཏང་ཁམས་གོང་མ་མ་ནི་དམྱལ་བ་ཡི་དྭགས་སྐྱེ་ཅེས་ཐག་ཆོད་དེ་སྐྱེ་མ་ནོག་ལེ། མི་གཡོ་བའི་ལས་པོའི་ཁམས་གོང་མ་སྐྱེ་ཀྱག། ང་ཏང་ཟེར་ན་གཡོ་འགུལ་མེད་པའི་ལས་ཟེར་ནོག། མི་གཡོ་བ་ཟེར་ན་ཨན་ཤེ་ཀེ་བལ་ཡ་ཨན་ཅེན་ཇ་ཧ་ལ་ཅེན་ཇེ་བལ་ཅེན་ཇ་ཆ་མི་ཉན་མཁན། གཅིག་ན་གཅིག་ཁ་ལོ་བསྒྱུར་མི་ཉན། གཅིག་ན་གཅིག་ཡིན་ན་བསྒྱུར་མི་ཉན་པ། ང་ཏང་ཅི་ཟེར་ན་མི་གཡོ་བའི་ལས་ཞུ་ཀྱག། འོ་དེ་མི་གཡོ་བའི་ལས་པོའི་དེ་ནི་ང་ཏང་གཟུགས་མེད་སྐྱེ་མཆེད་མུ་བཞི་ཞུ་སྟེ་ད་ཁམས་གོང་མའི་ལྷ་སྐྱེ་ཀྱག། ཁམས་གོང་མའི་ལྷ་སྐྱེ་ཅེས་སི་ལས་བསགས་ཚར་ར་ཚར། འོ་ད་དེ་ནི་ང་ཏང་བར་དོའི་ནང་བདུན་ཚིགས་འདོན་ཅེས་དང་ཆོ་ག་དུག་མཛད་དེ་ཁ་བསྒྱུར་ཉན་ཅེས་མ་ནི་མེད་ཀྱག། ཤེད་ཀྱང་ཁོ་རང་ཁམས་གོང་མ་སྐྱེ་ཅེས། འོ་ད་བསོད་ནམས་དང་བསོད་ནམས་མ་ཡིན་པའི་ལས་པོའི་དེ་ནི་ང་ཏང་དག་ས་འདོད་ལྷ་རིགས་དྲུག་ཟེར་མཁན་པོ་ཚང་མ་དོ་ད་འོ་ད་དེ་ཟ་ནེ་དེ་ནི་ང་ཏང་མི་དགེ་བའི་ལས་ཤིག་ཡིན་ན་ཡང་དེ་ནི་ང་ཏང་འོ་དེ་བར་དོ་པའི་སེམས་ཅན་པོ་བར་དོའི་བར་སྲིད་དེ་ན་གནས་མཁན་པོ་དམྱལ་བ་ཙོགས་ཤིག་ག་ཆ་ཅེས་ཡོད་ན་ཡང་འོ་ད་དེ་ནི་ང་ཏང་དག་ས་མི་ཡུལ་འཛམ་བུ་གླིང་ཡིན་ཀ་དེ་ནི་དགེ་བ་དགེ་སྦྱོར་དང་དེ་ནི་ཁོའི་ཕི་ཡ་བསྔོ་བ་ཅིག་བདེན་པས་དེ་ནི་འོ་དེ་ཞག་བདུན་བདུན་ནི་ན་ཁོ་པ་ཅི་ག་ཆེ་ནོག་པ་ལེ། ཡང་སྐྱེ་བ་ལེན་མ་ཐུབ་པ་ཅིག་ན་ཡང་ཉིང་མཚམས་སྦྱར་མ་ཐུབ་པ་ཅིག་ན་ཡང་ཐུབ་ཟེར་ཅིག་ནང་པ་རྒྱལ་རྒྱལ་ལེད་མོལ་འདུག་བ། ད་ཨི་ཟོ་མ་ཤེས་ཙོགས་ཆེད་མོལ་འདུག་བ། ཡང་ཅབ་སང་ས་ཅིག་ནང་འོ་ད་འོ་དེ་དུས་སུ་དེ་ནི་ང་ཏང་དག་ས་ཁོ་རང་གཤིན་པོ་ལ་བསྔོས་ཏེ་དེ་ནི་ང་ཏང་དགེ་བ་དགེ་ཕྱོགས་དང་དེ་ནི་རྩ་བའི་བླ་མ་ང་ཏང་བསྔོ་བ་དང་སྨོན་ལམ་མཛད་དེ་དེ་ནི་ང་ཏང་ཆོ་ག་འདོན་ཅེས་དང་འོ་ལེ་དེ་ནི་ང་ཏང་རིགས་དྲུག་སྣ་འདྲེན་མཛད་ཅེས་དང་དེ་ནི་ང་ཏང་བཤགས་མདོ་སིལ་ལ་མཛད་ན་འོ་ད་དེ་ག་ནི་རེ་ཞིག་ཁ་བསྒྱུར་ཏེ་དེ་ནི་ང་ཏང་དེ་བའི་འབྲས་བུ་བའི་ཧྱང་ང་ཆེན་ཡོད་ན་ཡང་དེ་ཧྱང་ནས་སྐྱོབ་སྟེ་ཡང་ང་ཏང་བདེ་འགྲོ་ལྷ་མིའི་གོ་འཕང་ཐོབ་ཉན་ཅེས་སི་དེ་ནི་ལས་མ་མང་པོ་ཞིག་འོ་དེ་བསོད་ནམས་ཀྱི་ལས་དང་བསོད་ནམས་ད་ཁོ་བསོད་ནམས་ཀྱི་ལས་དང་ང་ཏང་ཡིན་ད་ཡིན། དགེ་བའི་ལས་པོའི་ང་ཏང་དེ་ནི་བདེ་འགྲོ་སྐྱེ་ཅེས་སི་ལས་བསགས་ནོག་པ། འོ་ད་བསོད་ནམས་མ་ཡིན་པའི་ལས་པའང་དེ་ནི་མི་དགེ་བའི་ལས་པའང་ཁ་ལོ་བསྒྱུར་ཉན་ནས་མོལ་ལ་ནོག་དེ་ནི་ལེ། འོ་ད་དེ་ཙམ་དེ་ནི་ང་ཏང་གཞན་སྟོབས་གཞན་ནི་དེ་ནི་མཛད་ཅེས་ན་བར་དོ་ན་དེ་ཚོ་སྒྲོལ་ཐུབ་ཅེས་སི་དེ་ནི་རང་དབང་ཡོད་དེ་ནོག་མོལ་ཏེ་ནོག་སྐྱོད་ཚ་ལེ། འོ་ཨི་བ་དེ་ནི་འདུ་བྱེད་ཀྱི་ལས་ཟེར་མཁན་པོ་འོ་ད་ང་ཏང་དག་ས་ང་ཏང་བསོད་ནམས་ཀྱི་ལས་དང་བསོད་ནམས་མ་ཡིན་མི་གཡོ་བའི་ལས་ཚང་ཀ་འོ་ད་དེ་ནི་འོ་དེ་བག་ཆགས་ཀྱི་ཁེ་ཏོག་ག་དེ་ནི་ང་ཏང་བཏབ་སྟེ་དེ་ནི་རྒྱུ་ཙོགས་པོ་འོ་དེ་ལས་གསུམ་པོ་ཆོད་ཀྱག་ལེ། སྐྱོད་པ་སང་འོ་དེ་བ་དེ་ནི་ང་ཏང་འདུ་བྱེད་ཀྱི་ཕུང་པོའི་དེ་ནི་གནས་པོ་བཏགས་པའི་བཏགས་ཆ་དེ་ནི་འོད་ལྗང་ཁུ་ཧ་ལ་ལེ། ད་དེ་ལྗང་ཁུའང་ང་ཏང་ཐིག་ལེ་ཟེར་ན་ང་ཏང་ཐིག་ཐིག་ཐིག་ཅན་ཐིག་ལེ་དང་ཐིག་ཕྲན་ཟེར་ཏེ་ད་ཧ་ལ་ལེ། ཨོ་དེ་ཙོགས་དེ་ནི་ང་ཏང་ཐིག་ལེ་དང་ཐིག་ཕྲན་མང་བྱས་དེ་ནི་བཅོམ་ལྡན་དོན་ཡོད་གྲུབ་པ་ཡབ་ཡུམ་གྱི་ཐུགས་ཀ་ནས་ཧ་ལ་དེ་ནི་དག་པ་ཡེ་ཤེས་ཀྱི་འོད་ཟེར་ཏེ་ད་བདེན་པའི་དག་པ་ཡེ་ཤེས་ཀྱི་འོད་ཟེར་མཁན་པོ་ཀའོ་ཉོན་མོངས་ཀྱི་མ་ནི་ཉོན་མོངས་ཀྱི་ཧུས་མ་ནི་མ་གོས་མཁན། ཧ་ལ། ང་ཏང་ཨིག་ནོ་རེནས་ཨ་གྱཱན་ཧ་ལ་ཨ་གྱཱན་ནི་དེ་ནི་ཧུས་མ་ནི་མ་གོས་མཁན་ནི་དེ་ནི་ཡེ་ཤེས་ཀྱི་འོད་ལམ་ལྗང་ཁུ་དེ་ནི་པ་བཀྲག་མདངས་ཅན་ཅིག་རང་ང་འཆར་ཏེ་ཡོང་བ་ནོག་ཟེར་ནོག། ད་དེ་བོ་ཅི་ནོག་ཟེར་ན་བར་བར་དོའི་ནང་ང་དེ་ནི་ང་ཏང་ད་ཁོང་ནི་ཞིང་ཁམས་མ་ང་ཏང་ཁྲིད་ད་མཛད་ཅེས་ལ་བསུས་ཏེ་ཡོང་བ་ནོག་མ་ལ་ནོག། འོ་ད་འོ་དེ་ཡེ་ཤེས་ཀྱི་འོད་ལམ་དེ་བོ་ང་ཏང་མ་འཇིགས་པར། འོ་ད་རང་གི་དེ་ནི་རང་གི་རིག་པའི་རྩལ་རྩལ་སྣང་ཡིན་པར་ངོ་ཤེས་དགོས་ས་ནོག་ཧ་ལ་ལེ། ད་དེ་བོ་ནི་དེ་ནི་བཅོམ་ལྡན་དོན་ཡོད་གྲུབ་པའི་དེ་ནི་ང་ཏང་ད་ཡེ་ཤེས་ཀྱི་དེ་ནི་འོད་དེ་ནོག། ཡེ་ཤེས་ཀྱི་དེ་མདངས་ཟེར་ནོག། ཡེ་ཤེས་ཀྱི་ཟེར་དེ་ནོག་བསམ་སྟེ་དེ་ང་ཏང་ངོ་ཤེས་དགོས་ཟེར་ཀྱག། ངོ་ཤེས་ཤེས་པའང་དེ་ནི་ང་ཏང་དག་ས་འོ་ད་བར་དོ་ཐོས་གྲོལ་ང་ཏང་རོགས་མཛད་མཁན་གྱི་དེ་ནས་བླ་མ་ད་པད་ཁོ་རང་རྟོགས་པ་མངོན་དུ་གྱུར་མཁན་ཡིན་ནའང་ཡིན། ཡང་ང་ཏང་པད་བདེན་པའི་དེ་ནས་ང་ཏང་ད་དག་ས་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ར་ད་ར་ད་ས་ལ་མཛད་དེ་ད་པད་ཁོང་ལ་ང་ཏང་སྐུལ་བ་མཛད་དེ་མཛད་དེ་པད་སྙིང་ནས་དེ་ནས་གསོལ་བ་རྩེ་གཅིག་ཏུ་བཏབ་སྟེ་དཀོན་མཆོག་གསུམ་མ་སྐྱབས་སུ་སོང་སྟེ་དེ་ནས་ང་ཏང་དོན་ན་མཛད་དེ་ན་བདེན་པ་དེ་ནས་ཁོ་དེའོ་ཕན་ཐོགས་ཏེ་དེ་ནས་དེ་བའི་ཀ་ཁོ་ཧ་གོ་སྟེ་དེ་ནས་ངོ་ཤེས་སེད་ཀྱག་ཟེར་ནོག། འོ་དེ་ཡེ་ཤེས་ཀྱི་འོད་ལམ་ལྗང་ཁུ་དང་མཉམ་པོ་སྔན་མ་བཞུགས་མཁན་ཙོགས་ལ་ད་མཉམ་དུ་དེ་ནས་ང་ཏང་མ་དག་པའི་ལྷ་མ་ཡིན་གྱི་འོད་དམར་པོ་ཞིག་ཀའོ་བཀྲག་མདངས་མ་ནས་འོད་མ་ནས་ཐིབ་ཐིབ་ཅན་ཞིག་བཀྲག་མདངས་མེད་པ་ཞིག་ང་ཏང་ཨ་དེ་ནས་འོ་དེ་ཕྲག་དོག་ལ་གྲུབ་སྟེ་ཧ་ལ་ད་ཕྲག་དོག་ཕྲག་དོག་ཕྲག་དོག་དབང་གིས་དེ་ནས་ང་ཏང་ལྷ་མིན་ལ་སྐྱེད་ཀྱག་པ་ལས་ཕྲག་དོག་དབང་གིས་ལྷ་མིན་ལ་སྐྱེད་པ་སང་འོ་དེ་ཕྲག་དོག་གི་དེ་ནས་ལས་གྲུབ་པ་ཅིག་ཡང་མཉམ་པོ་འཆར་ཏེ་ཡོང་བ་ནོག་མ་གཏོགས་ཕྲག་དོག་དབང་གིས་དག་ས་ང་ཏང་ལྷ་མིན་གྱི་འོད་དེ་ནས་མ་ནས་བཀྲག་མེད་པ་ཞིག་འོད་མེད་པ་ཞིག་མ་ཐིབ་ཐིབ་ཅིག་ང་ཏང་མཉམ་པོ་འཆར་ཏེ་ཡོང་བ་ནོག་མ་ལ་ནོག། འོ་ད་ཚེ་རབས་མང་པོའི་དེ་ནས་ང་ཏང་ཕྲག་དོག་གི་བག་ཆགས་དྲག་པོའི་དབང་གིས་ད་ང་ཏང་ཚེ་རབས་ནས་ཚེ་རབས་མ་ནས་ཕྲག་དོག་རྐྱང་ཀ། ཕྲག་དོག་རྒྱུ་ཅའི་དོན་དག་པོ་གཅིག་ན་གཅིག་གི་ཚིག་ཅེས། ཇེ་ལས་ཨ་ལ་ལེ། མ་ནི་ཁོ་རང་ང་ཏང་ཨོ་ཏེའོ་མ་ནི་མཛད་དགོས་ས་མེད་ཀྱག། འོ་ན་ང་ཏང་དེ་ནས་ནོར་ཅ་ལག་ཅིག་ཡོད་ནའང་དེ་ནས་ང་ཏང་ཚིག་ག་མཛད་ཅེས། དེ་ནས་གཅིག་གཅིག་ག་ཡོན་ཏན་ཅིག་ཡོད་ནའང་དེ་བ་གཅིག་དང་གཅིག་ག་རང་ཨ་ནི་ཡོན་ཏན་མེད་གཞན་ལ་ཡོན་ཏན་ཡོད་ན་དེ་བ་ཚིག་ཅེས་ཕྲག་དོག་སྐྱེ་ཅེས། འོ་དེ་ཕྲག་དོག་འཁོར་བ་ཐོག་མ་མེད་པ་ནས་ཕྲག་དོག་སྐྱེས་མཁན་ནི་བག་ཆགས་དྲག་པོའི་དབང་གིས་དེ་ནི་ང་ཏང་དེ་འོད་ལམ་དམར་པོ་དེ་ནི་འོད་མེད་མཁན་དེ་བཀྲག་མདངས་མེད་མཁན་པད་ཟེར་མེད་མཁན་འཇམ་པོ་འཇམ་པོའི་ན་མ་དེ་དེ་བས་ན་ཆད་ཀྱག་པ་ད་དེ་བས་ན་མ་ཆ་དེ་བ་ཆགས་ཞེན་མ་བཅོས་མ་མ་ཆགས་ཞེན་མ་སྐྱེ་ཞིག་གི་མོལ་ལ་མཛད་དེ་ཀྱག། འོ་ད། དེ་དེ་བས་དེ་ནི་ཁ་བདེ་ཡ། ང་དང་ཨ་དེ་ནི་ང་དང་ཨ་ཡེ་ཤེས་ཀྱི་འོད། དེ་ནི་འོད་ལམ་ལྗང་ཁུ་འདི་ནང་ང་དེ་ནི་ཀ་བ་ན་པ་བཀྲག་མདངས་སྐྱེད་མཁན། དེ་ནི་རང་ཉིད་དེ་ནང་ང་དེ་ནི་ང་དང་ད་ང་དང་འོ་དེ་ཆ་དགོས་ས་ནོག་ཧེ་མོལ་ཏེ་ནོག་ཧ་ལ་འགྲོས་པ་བྱེད་པ་ཉམས་པ་ཡིན་ལོ། དེ་ནི་ཡེ་ཤེས་ཀྱི་འོད་ལམ་འདི་ལ་མ་འཇིགས་པར་འོ་ད་རང་གི་དེ་ནི་འདུ་བྱེད་ཀྱི་ཕུང་པོའི་ཕུང་པོ་རྣམ་པར་དག་པ། འོ་དེ་རང་འདུ་བྱེད་ཀྱི་ཕུང་པོའི་རྣམ་པར་དག་རྣམ་པར་དག་པ་སང་འོ་དེ་ད་རེས་ཕྲག་དོག་པོ་མེད་མཁན་སྐྱོད། ཕྲག་དོག་པོ་མེད་མཁན་སྐྱོད་ད་ཅི་ན་ཉོན་མོངས་པ་ནོག་པ། ཉོན་མོངས་པ་ཕྲག་དོག་གི་ནོག་པ་ལ། འོ་ད་ཕུང་པོ་ལྔ་ནི་འདུ་བྱེད་ཀྱི་ཕུང་པོ་རྣམ་པར་དག་པ་དེ་ནི་བཅོམ་ལྡན་འདས་དོན་ཡོད་གྲུབ་པའི་ཐུགས་རྗེ་ཡིན་ནོ། སྐྱབས་སུ་མཆིའོ་སྙམ་སྟེ་དེ་ནི་སྒོ་ནས་ང་དང་པ་ང་དེ་དེ་སྒོ་ནས་ང་དང་གསོལ་བ་རྩེ་གཅིག་ཏུ་བཏབ་སྟེ་དེ་ནས་ང་དང་སྨོན་ལམ། ཨོ་ཟུག་སལ་དགོས་ས་ནོག་ཧེ་མོལ་ཏེ་ནོག། ཡང་ཀྱེ་མ། ཧ་ལ་ལེ། ཕྲག་དོག་དྲག་པོས་འཁོར་བར་འཁྱམས་པའི་ཚེ། ཟེར་ཏེ། ད་ཕྲག་དོག་དྲག་པོས་དེ་ནས་ང་དང་འཁོར་བའི་ནང་ང་། དེ་ནས་འཁྱམས་པའི་དུས་ལ་དེ་ནས་བྱ་གྲུབ་ཡེ་ཤེས་གསལ་བའི་འོད་ལམ་ལ་མོལ་ཏེ། ད་ང་དང་བྱ་བ་གྲུབ་པའི་ཡེ་ཤེས་མོལ་ལ་ནོག། ད་བྱ་བ་བྱ་བ་གྲུབ་པའི་ཡེ་ཤེས་ཟེར་མཁན་པོ། ཀའོ་ང་དང་བྱ་གྲུབ་ཡེ་ཤེས་ཞུ་མཁན་པོ་ང་དང་ང་དག་ས། ཅི་ག་ཅི་ཞུ་ནོག་ཟེར་ན་ཀ་ཏོ་ད་ང་དང་། ཀྲི་ཏ་ཡ་ད་ང་ད་ཟེར་ན་ཀྲི་ཏ་ཡ་ནུ་ཤྲ། ཨ་ལ། དེ་ནི་གྱ་ནམ་ཞུ་མཁན་པ་ཞུ་ནོག། ད་ཡི་དག་ས་ང་ད་སཾསྐྲྀཏ་གུན་ན་ཨོ་ཟུག་ཅི་ག་ཞུ་སྟོད་ཀྱག་ལེ། ད་སྐྱོད་པ་སང་བྱ་གྲུབ་ཡེ་ཤེས་ལེ། དཔེར་ན་ང་ད་ཀྲི་ཏ་ཡ་ནུ་ཤྲ། དེ་ནི་ནུ་ཤྲན་ རྒྱན་ནམ་མོལ་ཏེ་ཀ་བ་དེ་ནི་བྱ་བ་གྲུབ་པའི་ཡེ་ཤེས་མོལ་ལ་ནོག། ད་བྱ་བ་གྲུབ་པའི་ཡེ་ཤེས་པོ་དེ་ནི་བདེན་པའི་ད་ལྟོས་ཀྱག་པ་ང་ཏང་མང་ཆེ་བྱ་བ་གྲུབ་པའི་ཡེ་ཤེས་ཞུ་མཁན་པོ་ད་མ་དཀགས་པོ་ཡིན་ཀྱག། ད་ལྟོས་སྟིང་ནེ་ཡོད་ཀྱག། ང་ཏང་ཡེ་ཤེས་བཞིའི་སྦྱོར་ལམ་ཟེར་ཏེ་ད་དེའུ་ཡང་ང་ཏང་ཙ་པིག་ཅིག་ག་ཞུ་ཆོག། བྱ་བ་གྲུབ་པའི་ཡེ་ཤེས་འོད་ལམ་པོ་ནང་ང་དེ་ནི་ང་ཏང་བཅོམ་ལྡན་དོན་ཡོད་གྲུབ་པའི་ལམ་ནས་དྲང་ང་མཛད་དེ་དེ་ནི་ཡུམ་མཆོག་ག་ལ་ད་ཡུམ་མཆོག་ཞུ་ཅེས་ཀུན་རྟོག་པོ་ད་ཡུམ་ཡང་ན་ཡུམ་མཆོག་ཏུ་གྱུར་པ་ང་ཏང་ཨིང་ལིཤ་ཀུན་ན་ཞུ་ན་སུ་པྲིམ་དེ་ནི་ང་ཏང་མ་དར་ཞུ་བ་ཙོགས་ལ་ཧ་ལ་ལེ། དེ་ནི་ཡུམ་མཆོག་དམ་ཚིག་སྒྲོལ་མ་རྒྱབ་ནས་སྐྱོར་ར་མཛད་དེ་དེ་ནི་བར་དོ་འཇིགས་པའི་འཕྲང་ང་བསྒྲལ་ལ་མཛད་བཅུག་ཧེ་ཟེར་ཏེ་ང་ཏང་གསོལ་བ་བཏབ་པ་ཅིག་དང་། དེ་ནི་ཡང་དག་དེ་ནི་རྫོགས་པའི་སངས་རྒྱས་ཀྱི་ས་རུ་སྐྱེལ་ལ་མཛད། འོ་ད་དེ་ལྟར་ཨི་ཏེ་བཞེས་ཏེ་དེ་ནི་ང་ཏང་ཡེ་ཤེས་ཀྱི་འོད་ལམ་ལྗང་ཁུ་རྣམས་དེ་ནི་ཅི་ནོག་ཟེར་ན་འོ་ད་བདེན་པའི་རང་གི་དེ་ནི་ང་ཏང་སྔན་མ་ཡིན་ན་ང་ཏང་དེ་བཀྲག་མདངས་པོ་དེ་ནི་རང་གི་མ་རིག་པའི་དབང་གིས་ང་ཏང་བཀྲག་མདངས་མཐོང་སྟེ་དེ་ན་འཇིགས་སུ་རུང་བ་མཐོང་ཅེས་མ་ནི་འོ་ད་དེ་བོ་དེ་ནི་བཅོམ་ལྡན་དོན་ཡོད་གྲུབ་པའི་ཐུགས་ཀ་ནས་དེ་ནས་བིང་སྟེ་ཡོང་ཀ་ནས་དེ་ནས་ང་ཏང་བྱང་ཕྱོགས་ལ་རབ་རྫོགས་པའི་ཞིང་ཁམས་མ་དེ་ནས་ང་ཏང་སྐྱེལ་ལ་མཛད་ཅེས་སི་དེ་ནས་དོན་ཡོད་གྲུབ་པ་ཡབ་ཡུམ་གྱི་ཐུགས་ཀ་ནས་ཐུགས་ཀའི་ནང་དེ་ནས་ང་ཏང་ལྟེ་བའི་ནང་ཐིམ་སྟེ་དེ་ནས་ལོངས་སྤྱོད་རྫོགས་པའི་ཞིང་ཁམས་སུ་སངས་རྒྱས་པ་ཡིན་ནོ་མོལ་ཏེ་ད་འོ་དེ་འོ་གསུང་བ་མཛད་དེ་ནོག་ཧ་ལ་ལེ། སྐྱོད་པ་སང་ཡུལ་དེ་ནས་ང་ཏང་ཞག་ད་དག་ས་ང་ཏང་བསམ་གཏན་གྱི་ཞག་ཞུ་ནོག་པ། བསམ་གཏན་གྱི་ཞག་དེ་ནས་ལྔ་པའི་ཅིག་ཡ་ཟ་ནི་ནོག། ད་ཡི་བོ་དང་དེ་ནས་ང་ཏང་འོ་ད་དག་ས་ང་ཏང་ནང་པ་ནང་ཛ་གཙོ་འཁོར་གཉིས། དེ་ནས་དབུས་ཀྱི། དེ་ནས་ཤར་ཕྱོགས་ཀྱི་དེ་ནས་གཙོ་འཁོར་ཧ་ལ། ཤར་ཕྱོགས་ཀྱི་གཙོ་འཁོར་བོ་དེ་ནས་ང་ཏང་ཅི་ཡིན་ཀྱག་ཟེར་ན་ཤར་ཕྱོགས་ཀྱི་གཙོ་འཁོར་བོ་རྡོ་རྗེ་རིགས་ཀྱི་གཙོ་འཁོར་དྲུག་ཞུ་ཚར་ཏེ་ཡིན་ཀྱག། དེ་ནས་ལྷོ་ཕྱོགས་ཀྱི་དེ་ནས་གཙོ་འཁོར་དྲུག་པོ་དེ་ནས་ང་ཏང་ཅི་ནོག་ཟེར་ན་རིན་ཆེན་རིགས་ཀྱི་གཙོ་འཁོར་དྲུག་ཡིན་མོལ་ལ་ནོག་ཧ་ལ་ལེ། དེ་ནས་ནུབ་པོ་ཅི་ཡིན་ཟེར་ན་ནུབ་པོ་པདྨ་རིགས་ཀྱི་གཙོ་འཁོར་དྲུག་ཡིན་མོལ་ལ་ནོག། དེ་ནས་བྱང་པོ་ཅི་ཡིན་ཟེར་ན་བྱང་པོ་ལས་ཀྱི་རིགས་ཀྱི་གཙོ་འཁོར་དྲུག་ཡིན་མོལ་ལ་ནོག། དེ་ནས་དབུས་པོ་དེ་ནས་སངས་རྒྱས་རིགས་ཀྱི་གཙོ་འཁོར་དྲུག་ཞུས་ཏེ་ད་ང་ཏང་ཤར་གྱི་གཙོ་འཁོར་དྲུག་ལྷོའི་གཙོ་འཁོར་དྲུག་ནུབ་ཀྱི་གཙོ་འཁོར་དྲུག་བྱང་གི་གཙོ་འཁོར་དྲུག་ཟེར་ཏེ་འོ་ཟུག་ག་གཙོ་འཁོར་དྲུག་དྲུག་པོ་ང་ཏང་ཞག་ལྔ་པ་བར་དུ་འཆར་ར་མཛད་དེ་ནོག་མོལ་ལ་ནོག། ད་དེ་ཡང་ནས་ང་ཏང་ཤར་གྱི་གཙོ་འཁོར་དྲུག་པོ་རྡོ་རྗེ་རིགས། དེ་ནས་ལྷོའི་གཙོ་འཁོར་དྲུག་པོ་རིན་ཆེན་རིགས། དེ་ནས་ནུབ་ཀྱི་གཙོ་འཁོར་དྲུག་པོ་དེ་ནས་ང་ཏང་པདྨ་རིགས། བྱང་གི་གཙོ་འཁོར་དྲུག་པོ་ལས་ཀྱི་རིགས། དབུས་ཀྱི་གཙོ་འཁོར་གཉིས་པོ་དེ་ནས་ང་ཏང་སངས་རྒྱས་རིགས་ཀྱི་ཅིག་ག་ཟེར་ཏེ་ནོག། ད་ང་ཏང་འོ་དེ་དེ་ནས་ང་ཏང་བདེན་པ་ཨི་གཙོ་འཁོར་དྲུག་པོ་དེ་ནས་ང་ཏང་དག་ས་ད་ནང་པ་ནང་ཛ་ད་ཡོད་ཀག་པ་ལེ། ད་དག་ས་ང་ཏང་ལ་དྭགས་ལ་དེ་ནས་བདེན་པའི་ལོ་ཙཱ་བ་རིན་ཆེན་བཟང་པོ་བདེན་པའི་སངས་རྒྱས་དངོས་དང་མཉམ། ད་ང་ཏང་པད་ཁོ་རང་དེ་ཟ་ནས་དག་ས་སང་ལོ་1000་གི་སྔན་ལ་དེ་ནས་ང་ཏང་བཞེངས་ང་མཛད་ཀ་ནས་དེ་ནས་སུམ་མདའི་ནང་པ་ནང་མཛད། མང་རྒྱུའི་ནང་པ་ནང་མཛད། ཨལ་ཅིའི་ནང་པ་ནང་མཛད། འོ་ད་དེ་ནས་ང་ཏང་དག་ས་ཏ་བོ་ཆོས་སྐོར་ཞུས་ཏེ་དེ་ནས་ཧི་མ་ཅལ་ལ་ཡོད་དེ་ནོག། ཏ་བོ་ཞུ་ས་ཡོད་ཀག། འོ་ད་དེ་ནས་ཅོ་ལ་ལ་ལུང་གསེར་ཁང་ཟེར་ཡོད་ཀག། ལ་ལུང་གསེར་ཁང་ང་བཞེངས་ང་མཛད་ཡོད་ཀག། འོ་ད་དེ་ན་ནང་བཞིན་ཅིག་དག་ས་ང་ཏང་ཚིགས་སེ་ཉར་གྱི་གཙུག་ལག་ཁང་ཟེར་ཏེ་ང་ལ་ནང་པ་ནང་མཛད་བཞུགས་ཏེ་ཡོད་ཀག། དེ་ན་ཙོགས་ལ་དེ་ནས་དག་ས་ང་ཏང་འོ་ད་འོ་དེ་ཚང་མ་དེ་ནས་རྒྱལ་བ་རིགས་ལྔ་གཙོ་བོ་དེ་ནས་ང་ཏང་བྱང་ཆུབ་སེམས་དཔའ་ཨ་ལ་རྒྱལ་བ་རིགས་ལྔ་ཁོ་རང་ཡབ་དང་ཡུམ་བཅོས་པ་དེ་ནས་10་སྐྱོད་ད། དེ་ནས་གཙོ་འཁོར་ཅིག་ག་བྱང་ཆུབ་སེམས་དཔའ་བརྒྱད་དང་སེམས་མ་བརྒྱད་ཟེར་གྱི་ན་ད་དེ་ཟུག་ག་ང་ཏང་སྡོམ་བཅོས་པ་དེ་ནས་དག་ས་ང་ཏང་ཀུན་རིག་ནང་པ་ནང་མཛད་ཞུས་ཏེ་དེ་ནས་གཅིག་པ་ཡིན་ཅེ་ནོག། དེ་ན་ཙོགས་ལ་ང་ཏང་ཞི་ཁྲོ། ཞི་ཁྲོ་དམ་པ་རིགས་བརྒྱའི་ནང་ནས་དེ་ནས་ཞི་བ་42་ཁྲག་འཐུང་58་ཡོད་དེ། ཞི་བ་42་ཟེར་ནང་ནས་དེ་ནས་དང་པོ་ང་ཏང་ཤར་ལྷོ་ནུབ་བྱང་ཡང་གཙོ་འཁོར་ཡོད་དེ་ནོག། ཡང་ཤར་གྱི་གཙོ་འཁོར་ལྷོའི་གཙོ་འཁོར་ནུབ་ཀྱི་གཙོ་འཁོར་བྱང་གི་གཙོ་འཁོར་དབུས་ཀྱི་གཙོ་འཁོར་ཟེར་དོ། འོ་ད་དེ་གཙོ་འཁོར་གཉིས་སེ་དེ་ནས་གོང་དུ་དེ་ནས་ང་ཏང་དག་ས་དང་པོའི་སངས་རྒྱས་དེ་ནས་འོད་མི་འགྱུར་བའི་སྐུ་ཞུས་ཏེ་དེ་ནས་དག་ས་ང་ཏང་ཀུན་བཟང་ཡབ་ཡུམ་གཉིས་ཡོད་ཀག་ཞུ་ནོག། ད་ཀུན་བཟང་ཡབ་ཡུམ་གཉིས་འོ་ད་ཐོག་མའི་སངས་རྒྱས་ཟེར་ནོག། ཧ་ལ་ང་ཏང་དེ་ནས་གདོད་མའི་སངས་རྒྱས་སང་ཞུ་ནོག། ཐོག་མའི་སངས་རྒྱས་སང་ཞུ་ནོག། དང་པོའི་སངས་རྒྱས་སང་ཞུ་ནོག། དེ་ནས་སྐུ་མདོག་མདང་ངེ་ཡི་ཀ་སྐུ་པར་ཀ་ལ་མཛད་ཡོད། དེ་ནས་སྐུ་མདོག་དེ་ནས་ཡབ་ཆོས་སྐུ་ཀུན་ཏུ་བཟང་པོ་སྐུ་མདོག་དེ་ནས་མཐིང་ཀ། ཡུམ་དེ་ནས་ང་ཏང་ཀུན་ཏུ་བཟང་པོ་དེ་ནས་སྐུ་མདོག་ང་ཏང་དཀར་མོ་ལོ་ཟུག་ག་དེ་ནས་བཞུགས་ཏེ་ཡོད་དེ་ནོག། སྐྱོད་པ་སང་འོ་དེ་གཙོ་འཁོར་དྲུག་པོ་དེ་ནས་ང་ཏང་རྒྱལ་བ་རིགས་ལྔ་བཞུགས་ཏེ་དེ་ནས་རིགས་ལྔ་རྒྱལ་བ་རིགས་ལྔ་དང་དེ་ནས་བྱང་ཆུབ་སེམས་དཔའ་དང་སེམས་མ་དེ་ནས་ང་ཏང་ གཙོ་འཁོར་དྲུག་དྲུག་པོ་དྲུག་དྲུག་པོ་ཏེ་ནེ་ཤར་ལྷོ་ནུབ་བྱང་ཚང་ཀ་ང་ཏང་འི་ཀ་ནེ་ཞག་ལྔ་པ་བར་དུ་ཏེ་ནེ་ཚར་ཏེ་ནོག། ད་འི་སྟིང་ནེ་ཏེ་ནེ་ང་ཏང་ད་ཞག་དྲུག་པའི་ཞག་ག་ཏེ་ནེ་ད་གཙོ་འཁོར་ཚང་མ་མཉམ་དུ་ཕེབས་ས་ནོག་ད་ལེ། ད་པད་ཁོ་རང་མཉམ་དུ་ཆ་ད་ནོག། ཧ་ལ་ལེ། ཏེ་འོ་ཏེ་ནེ་ང་ཏང་ཡང་འཕྲོ་སྟུག་སྟེ་ཞུ་ཅེས་སི་བརྩོན་འགྲུས་ཅོ་ཨིན། དཔེར་ན་ཏེ་ནེ་ང་ཏང་ལྟོས་ཞུ་བ་ནོག། བྱ་བ་མེད་པ་འཁྲུལ་པ་སངས་མོལ་ཏེ། རྟོག་པ་མེད་པ་ཉོན་མོངས་སངས་མོལ་ཏེ། འཛིན་པ་མེད་པ་རང་བྱུང་སངས་མོལ་ཏེ། ཞེན་པ་མེད་པ་རྣམ་རྟོག་སངས་མོལ་ལ་ནོག། ཏེ་ནེ་ང་ཏང་ཆགས་པ་མེད་པ་མ་རིག་སངས་མོལ་ལ་ནོག། སྐུ་གསུམ་ས་ལ་དེ་བཞིན་ནོ་མོལ་ཏེ། འོ་ད་བདེན་པའི་ཆོས་སྐུ་ལོངས་སྐུ་སྤྲུལ་སྐུའི་ས་འོ་ད་བྱ་བ་མེད་པའི་འཁྲུལ་པ་སངས་པ་དང་གཅིག། ཏེ་ནེ་རྟོག་པ་མེད་པའི་ཉོན་མོངས་པ་སངས་པ་དང་གཉིས། ཏེ་ནེ་འཛིན་པ་མེད་པའི་ཏེ་ནེ་རང་བྱུང་སངས་པ་དང་གསུམ། ཏེ་ནེ་ཞེན་པ་མེད་པའི་རྣམ་རྟོག་སངས་པ་དང་བཞི། ཆགས་པ་མེད་པའི་མ་རིག་པ་སངས་པའོ་ག་རུ་ཡོད་ཀྱག་ཟེར་ན་འོ་ད་ང་ཏང་སྐུ་གསུམ་མི་ཞིང་ཁམས་མ་ལྟོས་ཡོད་ཀྱག་མོལ་ནོག། སྐུ་གསུམ་མ་ལྟོས་ཚང་སྟེ་ཡོང་བ་ནོག་མོལ་ལ་ནོག། ད་འི་འུ་ནེ་ཡང་མ་ནེ་ང་ཏང་འགྲེལ་བཤད་ཚ་ལིན་ཞུ་ན་མ་ནེ་མ་ནེ་མ་ཡང་མང་པོ་ཞིག་ཧ་གོ་ཅེས་ནོག། མ་ནེ་པ་འགྲེལ་བཤད་སལ་ཉན་ཅེས་སང་དཀགས་པོ་ནོག་པ། ད་ཞུ་ཐུབ་ཅེས་སང་དཀགས་པོ་ནོག་པ། ཨིན་ནའང་ཏེ་ནེ་ད་ང་ཏང་བརྩོན་འགྲུས་ཅོ་ན་ཏེ་ནེ་ཁོ་ཅང་འགྲེལ་བཤད་རྒྱབ་མི་ཉན་ཅེས་དང་འགྲེལ་བཤད་སལ་མི་ཉན་ཅེས་ཤིག་ང་ཏང་ཅང་མེད་ཀྱག། ཏེ་ནེ་ང་ཏང་ཚིག་པོ་ད་ཚིག་ལ་མི་རྟོན་དོན་ལ་རྟོན་མོལ་ཏེ། ད་ནི་ཏེ་ཀ་ནེ་ང་ཏང་དོན་དག་ངོ་མ་ངོ་མ་ཚང་མ་བྱ་བ་མེད་པ་འཁྲུལ་པ་སངས་ཞུ་ཀ་ནེ་དོན་དག་ཅི་ཟེར་ན་ཡང་ང་ཏང་དུས་ཚོད་ཅིག་ཐོབ་ན་འི་ཚང་མའི་ང་ཏང་འགྲེལ་པ་ཙོགས་པོ་པ་རྒྱས་པ་ང་ཏང་ཞུ་ཉན་ཅེས་ནོག། འོ་འི་འུ་ཨིན་ནོག་ཞུ་ཅེས་ཨིན། ད་དེ་རིང་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་ངའི་ཁེ་ཏོག་ག་ཏེ་ནེ་ང་ཏང་བསམ་གཏན་གྱི་ཞག་ལྔ་པའི་ཞག་ག་ཏེ་ནེ་རྒྱལ་བ་བོ་དོན་ཡོད་གྲུབ་པ་ནོག། ལྗང་ཁུ་སྐུ་མདོག་ལྗང་ཁུ་ཡོད་ཀྱག། ཡུམ་བོ་དམ་ཚིག་སྒྲོལ་མ་ཡིན་ཀྱག། ཡང་འི་སྐུ་པར་བོ་ཨིན་ནོག་ཧེ་ལེ། ཏེ་ནེ་ཁོང་ཕེབས་ས་ཀ་ནེ་ནོག་ཟེར་ན་ད་ཞིང་ཁམས་ཡང་ནེ་ཏེ་ནེ་བྱང་ཕྱོགས་ལྷ་རབ་རྫོགས་པའི་ཞིང་ཁམས་ནེ་ཕེབས་ས་ནོག། ཏེ་ནེ་ང་ཏང་ཕྲག་དོག་ཧ་ལ་ཕྲག་དོག་པོ་ང་ཏིའི་སེམས་མའི་རྒྱུད་ལ་ཕྲག་དོག་དག་པའི་དག་ཆ་བ་ཏེ་ནེ་བྱ་གྲུབ་ཡེ་ཤེས་ཞུ་ཁན་ནི་ཏེ་ནེ་ང་ཏང་བྱ་གྲུབ་ཡེ་ཤེས་ཞུ་ཁན་བོ་ང་ཏང་སྐྱེད་ཀྱག། ཏེ་ནེ་བྱ་གྲུབ་ཡེ་ཤེས་ཏེ་ནེ་མདངས་པོའང་ཏེ་ནེ་ང་ཏང་ལྗང་ཁུ་མ་བཀྲག་མདངས་ཅན་ཅིག་ཡོད་ཀྱག། ཏེ་ནེ་ང་ཏང་ད་འགྲོ་བ་དྲུག་ཡང་ནེ་ཏེ་ནེ་ཕྲག་དོག་གི་དབང་གིས་ཀ་རུ་སྐྱེད་ཀྱག་ཟེར་ན་ལྷ་མ་ཡིན་ལ་སྐྱེད་ཀྱག་ལེ། ལྷ་མ་ཡིན་ཏེ་ནེ་ལྷ་མ་ཡིན་པོ་ཕྲག་དོག་གི་ཏེ་ནེ་ང་ཏང་སྒྲིབ་པའི་འོད་པོ་དམར་པོ་ཏེ་ནེ་མ་ནེ་བཀྲག་མེད་ཁན་ཅིག། མ་བཀྲག་མེད་ཁན་ཟེར་འོད་ཟེར་མ་ནེ་ཅིག་མེད་ཁན་ཅིག། འོ་ད་ཏེ་བོ་ཅི་ཡོད་ཀྱག་ཟེར་ན་ང་ཏང་ད་རེ་དཔེར་ན་ཀ་ཏོ་ང་ཏང་རྒྱལ་བ་རྣམ་པར་སྣང་མཛད་ལ་རྣམ་པར་ཤེས་པའི་ཕུང་པོ། ཏེ་ནེ་ཤར་རྡོ་རྗེ་རིགས་ཀྱི་ཏེ་ནེ་ཅི་ཡོད་ཀྱག་ཟེར་ན་གཟུགས་ཀྱི་ཕུང་པོ། ཏེ་ན་ཙོགས་ལ་ཏེ་ནེ་ལྷོ་རིན་ཆེན་འབྱུང་ལྡན་ལ་ཚོར་བའི་ཕུང་པོ། ཏེ་ནེ་ནུབ་སྣང་བ་མཐའ་ཡས་ལ་འདུ་ཤེས་ཀྱི་ཕུང་པོ། ཏེ་ནེ་བྱང་དོན་ཡོད་གྲུབ་པ་འདུ་བྱེད་ཀྱི་ཕུང་པོ་ནོག། འོ་ཏེ་ཕུང་པོ་ཚང་ཀའི་ཏེ་ནེ་གནས་དག་པ་གནས་འདུ་བྱེད་ཀྱི་ཕུང་པོའི་ཏེ་ནེ་གནས་སུ་དག་པ། ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་དག་ས་ང་ཏང་ཅི་ཡོད་ཀྱག་ཟེར་ན་བྱ་གྲུབ་ཡེ་ཤེས་ཞུས་ཏེ་ཧ་ལ། ཏེ་ནེ་ང་ཏང་འབྱུང་བ་ཙོགས་པོ་ཅི་ཡོད་ཀྱག་ཟེར་ན་རླུང་གི་ཁམས་ཟེར་ཏེ། ཏེ་ནེ་བྱང་ཆུབ་སེམས་དཔའོ་ཅི་ཡོད་ཀྱག་ཟེར་ན་གཡས་སུ་ཏེ་ནེ་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ། གཡོན་དུ་བྱང་ཆུབ་སེམས་དཔའ་ཕྱག་ན་རྡོ་རྗེ། ཏེ་ནེ་མདུན་ཕྱོགས་ཀ་བྱང་ཆུབ་སེམས་མ་དྲི་ཆབ་མ། ཏེ་ནེ་རྒྱབ་ཏུ་བྱང་ཆུབ་སེམས་དཔའ་ཞལ་ཟས་མ། སྒྲིབ་པ་རྣམ་སེལ་ལ་སརྦ་ནི་བི་ཀམ་བིན་ཞུ་ན། ཏེ་ནེ་ཕྱག་ན་རྡོ་རྗེ་བཛྲ་པཱ་ཎི་ཞུ་ནོག། ཏེ་ནེ་ང་ཏང་དྲི་ཆབ་མ་གནྡྷེ་ཞུ་ནོག། ཏེའི་སྟིང་ནེ་ང་ཏང་ད་ཅི་ག་ཆོག་པོ་ནོག། ཨ་བོ་ཆོག་ཅི་ཆོག་བྱང་ཆུབ་སེམས་དཔའ་ཞལ་ཟས་མ་ཞུ་ཏོ། འོ་ད་འོ་ཏེ་ཙོགས་པོ་ཏེ་ནེ་ང་ཏང་གཙོ་འཁོར་དྲུག་ཡིན་ཀྱག། ད་འི་བོ་ཏེ་ནེ་ང་ཏང་ཞུ་ཚར་ཏེ་ནོག་ཧ་ལ་ལེ། ཏེ་ནེ་ཏེ་ཀ་ནེ་ང་ཏང་ཡང་ད་ཞག་དྲུག་པའི་ཞག་ག་ཏེ་ནེ་ཞི་བའི་ལྷ་ཚོགས་42ཡོད་ཀྱག་པ་ལེ། 42 འོ་ཏེ་ཡོངས་རྫོགས་ཆ་ད་ནོག། ད་ཏེ་སྐོར་བོ་ང་ཏང་ཚིག་ཚིག་ལ་ཞུ་ཡིན། ཏེ་ནེ་ཞི་བའི་40ཚང་མས་ཏེ་ནེ་ང་ཏང་ཡང་སྐུ་པར་བོ་ད་ཐོབ་ན་ཕུལ་ཅེས་སི་ཅི་ག་ཅོ་ཡིན་ཧེ་ལེ་རེ་བ་ཅོ་ཡིན་ལེ། ད་སྐྱོད་པ་སང་འོ་ཏོ་ཡིན་ཞུ་ནོག། ཡ་ཇུ་ལེ། ཏེ་ནེ་ཐུགས་རྗེ་ཆེ།